ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡ ܐܡܝܢ. ܝܐ ܐܠܗܢ ܘܡܚܝܢܢ ܝܫܘܥ ܡܫܝܚܐ، ܐܢܬ ܨܠܐ ܠܘܟ ܡܢ ܫܡܝܐ، ܐܢܬ ܡܘܠܦ ܠܘܟ ܘܡܘܟܪܙ ܠܘܟ، ܒܘܣܡ ܠܘܟ ܠܟܠ ܐܢܫ̈ܐ، ܝܗܒ ܠܘܟ ܟܠ ܒܥܘܝ̈ܬܐ، ܗܘܐ ܠܘܟ ܩܐ ܕܝܢ ܐܠܗܐ ܡܪܚܡܢܐ ܘܩܡ ܦܨܬ ܠܢ ܡܢ ܟܠ ܚܘܙܕܓܐ ܟܣܝ̈ܐ ܘܓܠܝ̈ܐ. ܦܝܫ ܠܘܟ ܡܚܝܐ ܥܠ ܙܩܝܦܐ ܩܐ ܒܘܬ ܕܝܢ ܐܚܢܢ ܚܛܝ̈ܐ، ܘܡܝܬ ܠܘܟ، ܝܘܡܐ ܕܬܠܬܐ ܩܡ ܠܘܟ. ܘܒܬܪ ܕܗܝ ܝܘܡܐ ܕܐܪܒܥܝ ܣܩ ܠܘܟ ܠܫܡܝܐ، ܘܐܕܝܘܡ ܟܠܢ ܕܝܘܚ ܗܕܝܪ̈ܐ ܠܐܟܐ ܝܘܚ ܙܝܘܚܐ ܐܗܐ ܥܐܕܐ، ܐܗܐ ܥܐܕܐ ܩܕܝܫܐ ܘܒܪܝܟܐ ܕܣܩܬܘܟ ܠܫܡܝܐ. ܕܐܟܝ ܣܩ ܠܘܟ ܝܐ ܡܪܝ ܘܩܘܘܠ ܠܘܟ ܩܐ ܟܠܗ ܥܕܬܐ، ܕܘܟܬܐ ܕܗܘܬ ܐܢܬ ܐܘܦ ܐܢܝ ܒܬ ܗܘܝ ܥܡܘܟ. ܐܕܝܘܡ ܐܚܢܢ ܕܝܘܚ ܓܘ ܕܐܗܐ ܥܠܡܐ، ܐܚܢܢ ܕܝܘܚ ܓܘ ܕܐܗܐ ܥܕܬܐ ܕܙܒܢܐ، ܛܠܒܐ ܝܘܚ ܡܨܠܘܝܐ ܩܐ ܕܝܘܟ ܝܐ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܬܟܪܬ ܠܢ ܓܘ ܣܘܠܩܐ، ܡܣܩܬ ܠܢ ܡܢ ܟܣܠܘܟ، ܡܟܠܬ ܠܢ ܡܢ ܝܡܝܢܘܟ، ܡܕܥܪܬ ܠܢ ܟܠ ܒܥܘܝ̈ܬܢ ܘܣܢܝܩܘܝ̈ܬܢ. ܐܢܬ ܝܘܬ ܐܠܗܢ ܘܐܢܬ ܝܘܬ ܡܚܝܢܢ، ܒܫܡܘܟ ܐܕܝܘܡ ܟܦܝܫܐ ܝܘܚ، ܘܩܐ ܫܡܘܟ ܒܬ ܦܠܚܚ ܘܥܠܘܟ ܒܬ ܢܘܕܚ، ܘܒܛܠܒܐ ܝܘܚ ܡܢܘܟ ܘܡܘܕܘܝܐ ܕܝܘܚ ܚܛܝ̈ܐ، ܡܚܠܛ ܠܢ ܓܢܗ̈ܬܢ ܘܚܛܝ̈ܬܢ ܝܐ ܡܪܐ ܕܟܠ. ܫܘܒܚܐ ܡܣܘܩܚ ܠܒܒܐ ܘܠܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܚܘܢܘ̈ܬܝ ܚܬܘ̈ܬܝ، ܕܐܗܐ ܥܐܕܐ ܒܪܝܟܐ ܘܩܕܝܫܐ ܕܣܘܠܩܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܟܠܢ ܝܘܚ ܗܕܝܪ̈ܐ ܠܐܟܐ ܩܕ ܚܕܚ ܘܦܨܚܚ ܘܫܒܚܚ ܠܐܠܗܢ ܐܡܝܢܐܝܬ ܕܐܢܝ ܛܝܒܘܬ̈ܐ، ܕܐܢܝ نعم ܕܝܢܐ ܝܗܒܠܗ ܩܐ ܕܝܢ ܝܘܡܐ ܒܬܪ ܝܘܡܐ. ܘܐܗܐ ܛܝܒܘܬܐ ܓܘܪܬܐ ܕܝܘܚ ܐܕܝܘܡ ܡܙܝܘܚܐ ܝܠܗ ܛܝܒܘܬܐ ܕܣܩܬܐ ܕܡܪܢ ܝܫܘܥ ܡܫܝܚܐ، ܘܩܘܠܐ ܕܝܗܒܐ ܝܠܗ ܩܐ ܕܝܢ، ܐܘܦ ܐܚܢܢ ܒܬ ܡܣܩ ܠܢ ܥܡܗ ܟܠ ܐܢܝ ܕܟܐ ܗܡܢܝ ܒܫܡܗ. ܗܕܟ ܐܡܪܚ ܩܐ ܟܠܘܟܘܢ، ܥܐܕܐ ܕܣܘܠܩܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܒܪܝܟܐ ܠܟܠܘܟܘܢ. ܐܠܗܐ ܡܚܕܐ ܠܢ ܕܗܘ ܝܘܡܐ ܒܣܝܡܐ، ܕܗܘ ܝܘܡܐ ܡܚܕܝܢܐ ܕܐܡܪ ܩܐ ܕܝܢ ܬܝܡܘܢ ܟܠܝܡܘܢ ܡܢ ܝܡܝܢܝ ܘܡܣܩ ܠܢ ܠܟܣܠܗ. ܚܕܝܐ ܝܠܗ ܪܘܚܢ ܘܦܨܚܐ ܝܠܗ ܓܢܢ ܐܕܝܘܡ ܝܘܡܐ ܕܐܝܬܠܢ ܐܠܗܐ ܦܪܘܩܐ ܝܫܘܥ ܡܫܝܚܐ، ܕܨܠܐ ܠܗ ܥܠ ܦܬܐ ܕܐܪܥܐ ܘܡܓܘܫܡܢܗ ܗܘܐ ܠܗ ܒܪܢܫܐ ܘܡܘܠܦ ܠܗ ܘܡܘܟܪܙ ܠܗ ܘܝܗܒܠ ܠܗ ܟܠܝܗܝ ܒܘܪ̈ܟܬܐ ܘܛܝܒܘܬ̈ܐ ܩܐ ܟܠ ܐܢܝ ܕܗܘܡܢ ܒܝܗ ܒܥܕܢܐ ܕܝܗܘܐ ܓܘ ܕܐܗܐ ܥܠܡܐ، ܘܩܐ ܕܝܢ ܐܚܢܢ ܕܗܡܘܢܐ ܝܘܚ ܒܝܗ ܘܩܐ ܟܠ ܕܗܡܢ ܝܗܒܠ ܠܗ ܒܝܗ ܒܬ ܝܗܒܠ ܟܠ ܒܥܘܝ̈ܬܐ ܐܢܝ ܕܝܢܐ ܣܢܝܩܐ. ܐܕܝܘܡ ܡܙܝܘܚܐ ܝܘܚ ܠܐܗܐ ܥܐܕܐ ܕܣܘܠܩܐ ܕܡܪܢ. ܟܠܢ ܝܕܥܚ ܩܐ ܟܠ ܣܩܬܐ ܐܝܬܠܗ ܨܠܝܬܐ. ܨܠܝܬܐ ܘܣܩܬܐ ܕܡܪܢ ܝܫܘܥ ܡܫܝܚܐ ܝܗܘܐ ܚܕܐ ܐܢܢܩܝܘܬܐ ܓܘܪܬܐ ܩܐ ܓܢܣܐ ܕܒܢܝ̈ܢܫܐ. ܘܥܒܕ ܠܗ ܚܕ ܫܘܚܠܦܐ ܓܘܪܐ، ܥܕܢܐ ܕܡܪܢ ܨܠܐ ܠܗ ܥܠ ܦܬܐ ܕܐܪܥܐ، ܘܡܘܠܦ ܠܗ ܡܘܠܦܢ̈ܐ، ܝܘܠܦܢܐ ܕܝܗ ܐܠܗܝܐ، ܝܗܒܠ ܠܗ ܚܕ ܫܘܚܠܦܐ ܓܘܪܐ ܩܐ ܬܚܡܢܝܬ̈ܐ ܕܒܪܢܫܐ. ܣܒܒ ܝܘܠܦܢܐ ܕܝܗ ܐܝܢܐ ܝܗܘܐ ܝܘܠܦܢܐ ܐܠܗܝܐ. ܣܒܒ ܦܘܠܚܢܐ ܕܝܗ ܝܗܘܐ ܦܘܠܚܢܐ ܕܠܝܬ ܗܘܐ ܓܘܗ ܐܢܝܘܬܐ. ܒܘܩܪܐ ܒܩܪܚ ܠܗ ܐܕܝܘܡ ܓܘ ܓܢܢ، ܩܡܘ ܟܠ ܚܕ ܫܡܥ ܘܝܢ ܫܡܝܥܐ ܝܠܗ ܘܩܪܝܐ ܝܠܗ ܒܘܬ ܝܫܘܥ ܡܫܝܚܐ، ܐܢ ܕܝܠܗ ܡܗܘܡܢܐ ܒܝܗ ܘܝܢ ܠܐ ܝܠܗ ܡܗܘܡܢܐ ܒܐܠܗܐ ܟܠܢܐܝܬ، ܩܡܘ ܥܕܢܐ ܕܩܪܝ ܠܗܘܢ ܝܘܠܦܢ̈ܐ ܕܝܗ ܟܐ ܚܙܐ ܟܕ ܐܝܬܢ ܚܕ ܫܪܪܐ، ܚܕ ܕܘܙܘܬܐ، ܚܕ ܝܘܠܦܢܐ، ܒܥܐ ܐܢܫܐ ܕܗܡܢ ܒܝܗ ܝܢ ܕܠܐ ܗܡܢ ܒܝܗ، ܒܬ ܡܬܒ ܐܝܩܪܐ ܠܝܘܠܦܢܐ ܣܒܒ ܝܠܗ ܝܘܠܦܢܐ ܫܪܝܪܐ. ܣܒܒ ܝܠܗ ܝܘܠܦܢܐ ܐܠܗܝܐ. ܐܠܗܐ ܘܦܪܘܩܢ ܝܫܘܥ ܡܫܝܚܐ ܥܕܢܐ ܕܨܠܐ ܠܗ ܘܡܘܠܦ ܠܗ، ܨܠܝܬܐ ܕܝܗ ܟܠܗ ܝܗܘܐ ܠܐ ܩܐ ܓܢܗ. ܗܝܟ ܥܕܢܐ ܡܢ ܥܕܢܬ̈ܐ، ܟܠܘܟܘܢ ܥܕܢܐ ܩܪܝܬܘܢ ܟܬܒܐ ܩܕܝܫܐ ܘܡܨܚܨܝܬܘܢ ܠܐܘܢܓܠܝܘܢ ܘܚܙܝܬܘܢ ܠܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ. ܗܝܟ ܥܕܢܐ ܠܐ ܚܙܝܬܘܢ ܡܪܢ ܝܫܘܥ ܡܫܝܚܐ ܐܚܟܝ ܬܚܡܢܐ ܒܓܢܗ. ܟܠܗ ܬܚܡܢܬܗ ܝܠܗ ܕܐܟܝ ܐܘܐ ܓܢܣܐ ܕܒܢܝ̈ܢܫܐ، ܐܗܐ ܓܒܝܠܬܐ ܕܐܝܕܝ ܦܪܩܝ. ܕܐܟܝ ܐܢܝ ܒܬ ܚܕܝ، ܕܐܟܝ ܐܢܝ ܒܬ ܒܣܡܢ ܠܗܘܢ، ܕܐܟܝ ܐܢܝ ܒܬ ܡܠܦܢ ܠܗܘܢ ܐܘܪܚܐ ܕܫܪܪܐ ܘܚܝ̈ܐ، ܘܟܠܗ ܒܬ ܚܙܚ ܠܗ. ܘܗܠ ܕܝܘܡܐ ܕܡܪܢ ܝܫܘܥ ܡܫܝܚܐ ܐܬܐ ܗܘܐ ܥܠ ܙܩܝܦܐ ܒܓܢܗ. ܐܘܦ ܠܙܩܝܦܐ، ܘܒܫܩܠܐ ܓܘܢܓܪܐ، ܘܒܙܡܪ̈ܐ ܒܐܝܕܬ̈ܗ، ܘܟܬܘ̈ܐ ܥܠ ܪܫܗ، ܘܕܡܗ ܨܠܨܘܠܐ، ܓܢܗ ܠܐ ܝܗܘܐ ܬܚܡܘܢܐ، ܐܚܟܝ ܝܗܘܐ ܬܚܡܘܢܐ ܒܕܐܢܝ ܕܝܗܘܐ ܦܝܫܐ ܛܘܠܩܐ ܒܝܕ ܣܛܢܐ، ܗܘ ܕܝܠܗ ܫܒܝܐ ܕܝܢ، ܕܝܠܗ ܣܠܒܢܐ ܕܝܢ، ܐܡܪܐ ܝܠܗ ܝܐ ܒܒܝ، ܦܚܠ ܠܗܘܢ، ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܦܠܚܐ. ܐܢ ܗܕܟܐ ܐܠܗܐ، ܗܕܟܐ ܦܪܘܩܐ ܐܝܬܢ، ܕܐܟܝ ܐܢܫ̈ܐ ܠܐ ܝܩܪܝ ܠܗ، ܕܐܟܝ ܐܢܫ̈ܐ ܠܐ ܗܡܢܝ ܒܝܗ، ܕܐܟܝ ܠܐ ܝܩܪܝ ܠܗܡܙܡܢ ܕܝܗ؟ ܣܒܒ ܐܗܐ ܝܠܗ. ܡܪܢ ܡܠܘܦܐ ܝܠܗ ܩܐ ܕܝܢ، ܟܠ ܚܕ ܣܪܘ ܠܗ ܓܢܗ، ܟܠ ܚܕ ܕܒܚ ܠܗ ܓܢܗ ܩܐ ܒܘܬ ܐܚܘܢܗ، ܩܐ ܒܘܬ ܕܗܘ ܐܚܪܢܐ ܒܬ ܦܐܫ ܡܘܪܡܐ. ܣܒܒ ܡܢܫܘܝܐ ܝܠܗ ܩܐ ܓܢܗ ܘܒܬܟܪܐ ܝܠܗ ܩܐ ܐܚܘܢܗ ܩܕ ܡܣܩ ܠܗ، ܩܕ ܗܝܪ ܠܗ. ܘܚܙܝܡܘܢ ܟܠ ܚܕ ܐܢܫܐ ܕܝܠܗ أناني، ܩܪܝܡܘܢ ܓܘ ܬܫܥܝܬܐ، ܩܪܝܡܘܢ ܓܘ ܝܘܠܦܢܐ ܕܒܢܝ̈ܢܫܐ، ܟܠ ܚܕ ܐܢܫܐ ܕܝܠܗ ܡܘܚܒܐ ܓܢܗ، ܟܠ ܚܕ ܐܢܫܐ ܕܝܠܗ ܡܘܪܐ ܚܝܘܬܗ ܩܕ ܦܠܚ ܐܚܟܝ ܩܐ ܓܢܗ ܘܡܪܡܬܐ ܕܓܢܗ ܘܩܐ ܚܝܘܬܐ ܕܝܗ، ܚܙܝܡܘܢ ܬܫܥܝܬܐ ܡܘܕܝ ܝܠܗ ܒܩܪܝܐ ܩܐ ܕܝܗ، ܒܩܪܝܐ ܝܠܗ، ܝܗܒܠܐ ܝܠܗ ܚܕ ܫܘܡܗܐ، ܚܕ title، ܚܕ rubrique، ܚܕ ܫܡܐ ܝܗܒܠܐ ܝܠܗ ܩܐ ܕܝܗ، ܩܕ ܐܘܐ ܐܢܫܐ ܝܠܗ دكتاتور. ܣܒܒ ܟܠ ܚܕ ܐܢܫܐ ܐܚܟܝ ܕܡܚܒ ܓܢܗ، ܣܒܒ ܒܣ ܩܐ ܓܢܗ ܒܬ ܦܠܚ. ܒܣ ܩܐ ܓܢܗ ܒܬ ܦܠܚ. ܘܥܕܢܐ ܐܢܫܐ ܦܠܚ ܒܣ ܩܐ ܓܢܗ، ܠܐ ܝܕܥ ܚܕܪ̈ܘܢܐ ܡܘܕܝ ܝܢܐ ܣܢܝܩܐ، ܡܘܕܝ ܒܥܝ، ܡܘܕܝ ܠܐ. ܐܚܟܝ ܒܚܙܐ ܕܐܟܝ ܗܘ ܡܪܡ ܠܗ ܓܢܗ. ܐܢ ܐܘܐ ܟܐܦ، ܐܢ ܐܘܐ ܬܠܩ، ܐܢ ܐܘܐ ܡܢܕܝ ܕܒܪܝܐ ܒܝܗ، ܠܝܬ ܠܗ، ܣܒܒ ܒܣ ܓܢܗ ܝܠܗ ܬܚܡܘܢܐ. ܐܝܢܐ ܡܢܕܪܫ ܓܫܩܚ ܓܘ ܬܫܥܝܬܐ ܕܝܢ ܕܒܢܝ̈ܢܫܐ ܘܚܙܚ ܐܢܝ ܕܝܢܐ ܕܒܝܚܐ ܓܢܝܗܝ، ܘܐܢܝ ܕܝܢܐ ܟܠܗ ܥܕܢܝܗܝ ܝܗܒܐ ܩܐ ܡܪܢ ܝܫܘܥ ܡܫܝܚܐ ܩܕ ܦܪܩܝ، ܐܝܢܐ ܫܩܝܠܐ ܚܕ ܫܘܡܗܐ ܪܒܐ ܓܘܪܐ ܓܘ ܟܢܘܫܝܐ. ܐܘܦ ܠܐ ܝܢܐ ܡܗܘܡܢ̈ܐ ܒܐܠܗܐ، ܐܘܦ ܠܐ ܗܡܢܝ. ܐܝܢܐ ܗܘܝܐ ܚܕ ܪܡܙܐ، ܚܕ رمز ܩܐ ܐܢܫ̈ܐ. ܣܒܒ ܡܘ؟ ܣܒܒ ܠܐ ܝܗܘܐ ܬܚܡܘܢܐ ܒܓܢܝܗܝ، ܝܗܘܐ ܬܚܡܘܢܐ ܩܕ ܕܒܚܝ. ܗܕܟܐ ܝܠܗ ܟܠ ܚܕ ܕܒܚ. ܡܪܢ ܝܫܘܥ ܡܫܝܚܐ ܨܠܐ ܠܗ ܠܦܬܐ ܕܐܪܥܐ، ܘܐܢܫ̈ܐ ܡܢܗ ܝܠܦ ܠܗܘܢ ܐܗܐ ܡܢܕܝ. ܝܠܦ ܠܗܘܢ ܩܕ ܡܘܕܝ ܥܒܕܝ ܩܕ ܝܠܦܝ ܡܟܝܟܘܬܐ. ܡܪܢ ܠܐ ܕܟܝܪܗ ܓܢܗ. ܕܟܝܪܗ ܥܕܬܐ ܕܝܗ ܕܐܟܝ ܒܬ ܦܪܩܐ. ܠܐ ܡܘܪܡܐ ܠܗ ܓܢܗ، ܡܘܪܡ ܠܗ ܥܕܬܐ ܕܝܗ. ܡܘܟܦܐ ܠܗ ܓܢܗ، ܨܠܐ ܠܗ ܩܕ ܥܕܬܐ ܘܕܝܢܐ ܕܝܢܐ ܡܗܘܡܢ̈ܐ ܒܝܗ ܐܣܩܝ. ܐܗܐ ܝܠܗ ܝܘܠܦܢܐ ܫܪܝܪܐ ܕܡܪܢ ܝܫܘܥ ܡܫܝܚܐ. ܐܗܐ ܐܝܡܢ؟ ܐܗܐ ܥܕܢܐ ܨܠܐ ܠܗ ܠܦܬܐ ܕܐܪܥܐ. ܐܝܢܐ ܐܕܝܘܡ ܝܘܚ ܙܝܘܚܐ ܣܩܬܐ ܠܫܡܝܐ. ܥܕܢܐ ܕܡܪܢ ܨܠܐ ܠܗ ܘܦܪܣ ܠܗ ܝܘܠܦܢܐ ܕܝܗ، ܣܩܬܐ ܕܝܗ ܠܫܡܝܐ ܠܐ ܝܗܘܐ ܩܕ ܦܪܩܬܐ ܝܠܗ ܘܠܝܬ ܠܗ ܡܥܢܝܐ. ܐܝܢܐ ܝܗܒܠ ܠܗ ܡܪܢ ܩܐ ܕܝܢ، ܐܚܢܢ ܒܢܝ̈ܢܫܐ ܨܠܐ ܠܢ ܐܪܥܐ، ܝܗܒܠ ܠܗ ܩܐ ܕܝܢ ܚܕܐ ܐܘܪܚܐ ܩܕ ܡܣܩܐ ܠܢ ܐܘܦ ܐܚܢܢ ܠܫܡܝܐ. ܕܐܟܝ؟ ܨܠܐ ܠܗ، ܡܘܠܦ ܠܗ ܩܐ ܕܝܢ، ܡܢܕܪܫ ܡܘܚܙܐ ܠܗ ܐܘܪܚܐ ܩܐ ܕܝܢ ܩܕ ܐܣܩܚ ܠܫܡܝܐ. ܘܐܗܐ ܐܘܪܚܐ ܡܨܚ ܡܕܡܝܚ ܠܗ ܒܕܐܗܐ ܦܨܠܐ، ܡܘܚܒ̈ܝ. ܐܗܐ ܐܘܪܚܐ ܕܡܪܢ ܝܫܘܥ ܡܫܝܚܐ ܡܨܚ ܡܕܡܝܚ ܠܗ ܚܕܐ ܣܝܡܠܬܐ، ܚܕܐ ܕܪܓܐ ܕܐܝܬ ܠܗ ܡܨܛܒܝܬ̈ܐ، ܕܐܝܬ ܠܗ ܦܠܟܢ̈ܐ، ܕܐܝܬ ܠܗ ܕܪܓܐ ܕܡܣܩܐ ܠܗ. ܗܝ ܕܪܓܐ ܩܕܡܝܬܐ، ܠܟܠ ܚܕ ܒܥܐ ܐܣܩ، ܕܐܟܝ ܕܡܪܢ ܣܩ ܠܗ ܘܕܪܫ ܠܗ ܩܐ ܕܝܢ ܐܗܐ ܐܘܪܚܐ، ܝܠܗ ܟܬܝܒܬܐ ܥܠܗ: ܗܡܘܢܐ ܝܘܬ ܒܕܗܘ ܕܨܠܐ ܠܗ ܘܐܕܝܘܡ ܣܩ ܠܗ؟ ܗܡܘܢܐ ܝܘܬ ܒܝܫܘܥ ܡܫܝܚܐ ܕܝܠܗ ܦܪܘܩܐ؟ ܐܢ ܗܘ ܒܥܐ ܐܣܩ ܠܫܡܝܐ ܐܡܪ ܗܐ، ܐܣܩ ܠܗ ܒܐ ܦܨܘܠܬܐ، ܣܒܒ ܗܝ ܦܨܘܠܬܐ ܩܕܡܝܬܐ ܕܡܣܩܐ ܠܢ ܠܡܠܟܘܬܐ ܕܫܡܝܐ ܝܠܗ ܩܕ ܗܡܢܚ ܒܦܪܘܩܢ ܝܫܘܥ ܡܫܝܚܐ. ܒܬ ܐܬܝܐ ܠܢ ܡܢܕܝ ܬܪܝ. ܡܘܕܘܝܐ ܝܘܬ ܕܝܘܬ ܚܛܝܐ، ܡܘܕܘܝܐ ܝܘܬ ܣܢܝܩܐ ܝܘܬ ܠܦܪܘܩܐ، ܘܕܐܡܪ ܠܐ ܝܘܢ ܡܘܕܘܝܐ ܘܠܐ ܒܥܝܢ، ܠܐ ܡܫܟܚ ܠܗ ܗܝ ܦܨܘܠܬܐ ܐܚܪܬܐ. ܠܐ ܡܫܟܚ ܠܗ ܗܝ ܣܝܡܠܬܐ ܐܚܪܬܐ ܩܕ ܐܣܩ. ܐܠܐ ܕܐܡܪ ܡܘܕܘܝܐ ܝܘܢ ܒܚܛܝܬ̈ܝ، ܡܘܕܘܝܐ ܝܘܢ ܣܢܝܩܐ ܝܘܢ ܠܦܪܘܩܐ ܘܝܘܢ ܚܛܝܐ، ܝܐ ܡܪܝ ܦܚܠ ܠܝ. ܐܝܐ ܒܬ ܡܣܩܐ ܠܗ ܠܫܡܝܐ. ܗܝ ܥܕܢܐ ܕܐܬܝܐ ܗܝ ܦܠܟܢܐ ܕܬܠܬܐ، ܝܥܢܝ ܗܝ ܕܪܓܐ ܕܬܠܬܐ، ܕܐܬܐ ܐܡܪ ܡܨܬ ܡܚܒܬ ܚܘܒܐ ܫܪܝܪܐ، ܠܐ ܚܘܒܐ ܨܢܝܥܐ، ܠܐ ܚܘܒܐ ܡܛܘܪܣܐ، ܚܘܒܐ ܕܙܝܦܐ، ܚܘܒܐ ܕܕܘܓܠܐ. ܘܕܐܡܪ ܡܨܬ ܡܚܒܬ، ܓܪܓ ܚܙܐ ܡܘܕܝ ܛܗܪܐ ܕܚܘܒܐ ܡܪܢ ܡܠܘܦܐ ܝܠܗ. ܡܚܒܬ ܒܟܠ ܡܥܢܝܐ. ܡܚܒܬ ܐܘ ܕܡܚܒ ܠܘܟ، ܡܚܒܬ ܐܘ ܕܣܢܝ ܠܘܟ، ܡܚܒܬ ܐܘ ܕܝܠܗ ܕܫܡܢ ܕܝܘܟ. ܐܝܡܢ ܩܒܠ ܠܗܘܢ ܐܗܐ ܒܬ ܡܫܟܚ ܠܗ ܬܠܬܐ ܘܐܣܩ، ܣܒܒ ܐܗܐ ܝܠܗ ܐܘܪܚܐ ܩܕ ܐܚܢܢ ܟܠܢ ܚܙܚ ܠܗ، ܣܒܒ ܐܘܪܚܐ ܝܠܗ ܡܫܝܚܐ. ܡܫܝܚܐ ܐܗܐ ܝܠܗ ܡܠܦܐ ܩܐ ܕܝܢ. ܘܐܣܩܚ ܒܘܫ ܠܥܠ ܒܚܙܝܐ ܐܚܪܬܐ، ܐܡܪ ܡܨܬ ܕܒܚܬ، ܘܐܣܩܚ ܒܘܫ ܠܥܠ ܒܚܙܝܐ ܡܨܬ ܦܠܚܬ ܛܒܬܐ، ܡܨܬ ܚܝܬ. ܗܝ ܥܕܢܐ ܕܐܢܝ ܐܢܫ̈ܐ ܟܠܝܗܝ ܐܣܩ ܠܗܘܢ ܘܐܙܠ ܒܬܪ ܡܪܢ ܝܫܘܥ ܡܫܝܚܐ ܕܝܠܗ ܣܝܩܐ، ܗܝ ܥܕܢܐ ܕܦܬܠ ܒܬܪ ܚܨܗ ܒܚܙܝܐ ܪܒܐ ܪܝܡܐ ܝܠܗ. ܪܒܐ ܪܝܡܐ ܝܠܗ ܡܢ ܥܠܡܐ. ܝܠܗ ܒܚܙܝܐ ܓܢܗ ܢܝܚܐ ܢܝܚܐ ܒܣܩܐ ܕܐܟܝ ܣܩ ܠܗ ܦܪܘܩܐ ܝܫܘܥ ܡܫܝܚܐ. ܗܝ ܥܕܢܐ ܕܐܢܫܐ ܗܡܢ، ܗܝ ܥܕܢܐ ܕܐܢܫܐ ܡܘܕܐ ܒܚܛܝܬܐ، ܗܝ ܥܕܢܐ ܕܐܢܫܐ ܡܚܒ ܐܚܘܢܗ ܕܒܚܙܝܐ ܝܠܗ، ܗܝ ܥܕܢܐ ܕܐܢܫܐ ܕܒܚ، ܗܝ ܥܕܢܐ ܕܐܢܫܐ ܦܠܚ ܛܒܬܐ ܘܡܦܚܠ ܘܐܣܩ، ܚܙܐ ܠܗ ܓܢܗ ܝܘܡܐ ܐܚܪܝܐ ܒܚܝܐ ܡܢ ܐܠܗܐ، ܘܝܘܡܐ ܐܚܪܝܐ ܒܚܙܝܐ ܠܗ ܓܢܗ ܗܝ ܣܝܡܠܬܐ ܕܡܪܢ ܓܪܝܫܐ ܠܗ ܡܢ ܥܠܡܐ ܕܝܢ ܠܫܡܝܐ، ܒܚܙܝܐ ܠܗ ܓܢܗ ܡܢ ܝܡܝܢܐ ܕܡܪܢ. ܣܒܒ ܐܗܐ ܝܠܗ ܣܩܬܐ ܕܡܪܢ ܝܫܘܥ ܡܫܝܚܐ. ܣܩܬܐ ܕܡܪܢ ܝܫܘܥ ܡܫܝܚܐ ܝܠܗ ܩܕ ܕܪܫ ܐܘܪܚܐ ܩܐ ܕܝܢ. ܐܝܢܐ ܐܘ ܕܠܐ ܩܒܠ ܠܗܘܢ ܐܢܝ ܟܠܝܗܝ، ܠܐ ܚܫܒ ܐܗܐ ܣܘܠܩܐ ܘܐܗܐ ܣܩܬܐ ܕܡܪܢ ܝܫܘܥ ܡܫܝܚܐ ܕܝܠܗ ܣܝܩܐ ܘܝܬܝܒܐ ܡܢ ܝܡܝܢܐ ܕܒܒܐ، ܗܘܝܬ ܠܗ ܫܘܦܐ ܬܡܐ. ܩܐ ܗܕܟܐ ܡܘܚܒ̈ܝ، ܐܗܐ ܐܘܪܚܐ ܕܝܢ ܠܫܡܝܐ، ܐܗܐ ܣܝܡܠܬܐ، ܒܠܟܐ ܓܪܫܐ ܟܠܗ ܚܝܘܬܢ. ܒܠܟܐ ܓܪܫܐ ܓܘ ܦܪܩܬܐ ܕܚܝܘܬܢ. ܩܐ ܟܠܢ ܒܐܡܪܐ ܝܘܚ ܕܐܕܝܘܡ ܝܘܡܐ ܕܝܘܚ ܚܕܝܪ̈ܐ ܠܐܟܐ، ܒܐܡܪܐ ܝܘܚ ܩܐ ܟܠܢ ܡܘܚܒ̈ܝ، ܗܠܐ ܠܐ ܝܠܗ ܥܒܪܬܐ ܥܕܢܐ. ܐܝܢܐ ܐܢܝ ܟܠܝܗܝ ܦܨܘܠܝܬ̈ܐ، ܐܢܝ ܟܠܝܗܝ ܡܣܛܒܝܬ̈ܐ ܕܡܣܩܐ ܠܢ ܠܫܡܝܐ، ܠܐ ܡܢܕܝ ܕܥܒܕܬ ܠܗܘܢ ܓܘ ܚܝܘܬܘܟ، ܐܢ ܒܚܫܒܐ ܝܘܬ ܦܪܩ ܠܗ، ܒܚܫܒܐ ܝܘܬ ܡܘܬܐ ܡܛܐ ܠܗ، ܩܘܪܒܐ ܝܠܗ، ܣܝܡ ܠܝ، ܠܝܬ ܠܝ ܥܕܢܐ ܩܕ ܐܢܝ ܟܠܗ ܡܕܥܪܢ ܘܥܒܕܢ ܠܗ، ܨܘܪ ܒܕܐܢܝ ܬܪܝ ܦܠܟܢ̈ܐ، ܬܪܝ ܕܪ̈ܓܐ ܐܚܪ̈ܝܐ، ܘܦܠܘܚ ܐܕܝܘܡ ܝܘܡܐ ܒܝܗ، ܐܡܪ ܝܐ ܡܪܝ، ܗܡܘܢܐ ܝܘܢ ܒܝܘܟ ܐܢܬ ܝܘܬ ܦܪܘܩܐ، ܝܐ ܡܪܝ ܡܘܕܘܝܐ ܝܘܢ ܩܡܘܟ ܝܘܢ ܚܛܝܐ، ܚܝܘܬܝ ܟܠܗ ܡܘܪܢܐ ܪܚܩܐ ܡܢܘܟ، ܐܕܝܘܡ ܝܘܡܐ ܡܘܕܘܝܐ ܝܘܢ ܩܡܘܟ، ܡܦܚܠܬ ܠܝ ܘܡܣܩܬ ܠܝ ܡܢܘܟ ܠܫܡܝܐ. ܣܒܒ ܪܚܡܢܘܬܐ ܕܐܠܗܐ ܝܠܗ ܦܬܝܚܬܐ. ܠܐ ܝܠܗ ܕܒܝܪܬܐ. ܐܠܗܐ ܟܠ ܥܕܢܐ ܪ̈ܚܡܐ ܦܬܝܚܐ ܝܢܐ. ܐܝܢܐ ܠܐ ܡܚܫܚ ܠܒܢ، ܠܐ ܐܡܪܚ ܩܐ ܕܝܢ ܗܠܐ ܙܥܘܪܚ، ܗܠܐ ܓܘܢܩܚ، ܗܠܐ ܐܝܬܢ ܩܕܡܢ ܪܒܐ ܩܕ ܐܚܢܢ ܐܣܩܚ ܘܦܠܚܚ ܩܕ ܐܣܩܚ ܡܢ ܡܪܢ ܝܫܘܥ ܡܫܝܚܐ. ܐܕܝܘܡ ܕܐܗܐ ܝܠܗ ܣܘܠܩܐ ܕܡܪܢ، ܡܪܢ ܓܪܫ ܠܗ ܐܘܪܚܐ ܩܕ ܡܛܐ ܠܢ ܠܫܡܝܐ. ܟܠܘܟܘܢ ܡܘܚܒ̈ܝ، ܦܠܚܚ ܕܐܘܐ ܡܢܕܝ ܘܕܥܪܚ ܠܒܝܬܐ ܘܐܡܪܚ: ܝܐ ܡܪܢ، ܗܡܘܢܐ ܝܘܚ ܒܝܘܟ، ܦܚܠ ܠܢ، ܕܪܝ ܓܘ ܠܒܢ ܚܘܒܐ ܘܫܠܡܐ ܩܕ ܡܨܚ ܡܦܚܠܚ، ܕܪܝ ܓܘ ܠܒܢ ܒܣܝܡܘܬܐ، ܕܪܝ ܓܘ ܠܒܢ ܨܦܝܘܬܐ، ܫܒܘܩ ܠܢ ܚܝܘܟ، ܫܒܘܩ ܠܢ ܚܝܚ ܡܢܘܟ ܐܢܝ ܚܝ̈ܐ ܕܒܦܝܫܐ ܝܢܐ ܗܡܫܐ ܓܘ ܕܐܢܝ ܛܒ̈ܬܐ ܕܝܘܟ، ܩܕ ܡܓܕ ܚܙܚ ܠܗ ܓܢܢ ܣܝܩܐ ܠܟܣܠܘܟ ܘܟܠܝܐ ܡܢ ܝܡܝܢܘܟ، ܘܩܪܬ ܠܢ ܒܕܗܘ ܩܠܐ ܒܣܝܡܐ: ܬܝܡܘܢ ܝܪܘܬܘܢ ܡܠܟܘܬܐ ܕܫܡܝܐ، ܟܠܝܡܘܢ ܡܢ ܝܡܝܢܐ ܕܝܝ. ܡܢܕܪܫ ܡܘܚܒ̈ܝ، ܐܗܐ ܝܠܗ ܣܘܠܩܐ ܕܡܪܢ ܝܫܘܥ ܡܫܝܚܐ ܘܒܪܝܟܐ ܠܟܠܘܟܘܢ. ܐܠܗܐ ܦܬܚ ܠܗܘܢ ܥܝܢ̈ܢ ܘܚܝܠܢ ܩܕ ܡܨܚ ܐܣܩܚ ܘܝܬܒܚ ܡܢ ܝܡܝܢܗ. ܐܕܝܘܡ ܒܚܝܐ ܝܘܚ، ܐܝܬܠܢ ܥܕܢܐ ܩܕ ܡܫܟܚܚ ܠܗ ܐܘܪܚܐ، ܐܘܪܚܐ. ܐܘܪܚܐ ܝܠܗ ܡܪܢ ܝܫܘܥ ܡܫܝܚܐ، ܝܠܗ حقيقة، ܝܠܗ ܚܝ̈ܐ. ܒܐܡܪܐ ܝܠܗ ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܐܗܐ ܕܨܠܐ ܠܗ ܡܘܚܙܐ ܠܗ ܐܘܪܚܐ ܩܐ ܕܝܢ ܘܣܩ ܠܗ ܐܘܦ ܙܐ ܩܡ ܡܠܦ ܠܢ ܕܐܟܝ ܒܬ ܐܣܩܚ ܠܟܣܠܗ. ܡܪܝܐ ܒܪܟ ܠܘܟܘܢ. ܥܐܕܐ ܕܣܘܠܩܐ ܕܡܪܢ ܗܘܐ ܒܪܝܟܐ ܥܠ ܒܢܘܢ̈ܐ ܘܒܢܬ̈ܐ ܘܟܠܘܟܘܢ. ܐܠܗܐ